ܝܠܘܦ̈ܐ، ܠܐܟܐ ܐܝܬܠܢ ܣܗܡܐ ܬܪܝܢܐ، ܩܢܘܢܐ ܕܢܝܘܬܢ ܠܙܘܥܐ. ܠܐܟܐ ܡܚܘܝܢܐ ܕܥܒܕܐ ܦܐܫ ܩܢܘܢܐ ܕܙܘܥܐ ܩܕܡܝܐ، ܐܝܬܠܗ ܬܠܬܐ ܩܢܘܢ̈ܐ. ܩܕܡܝܐ ܢܝܘܬܢ ܘܦܐܫ ܩܢܘܢܐ ܕܙܘܥܐ ܬܪܝܢܐ ܕܢܝܘܬܢ ܘܐܝܬܠܢ ܩܢܘܢܐ ܕܙܘܥܐ ܬܠܝܬܝܐ. ܓܘ ܩܢܘܢܐ ܩܕܡܝܐ، ܡܐ ܝܠܗ ܒܐܡܪܐ ܩܢܘܢܐ ܕܙܘܥܐ ܩܕܡܝܐ ܢܝܘܬܢ؟ ܦܐܫ ܓܘܫܡܐ ܫܠܝܐ ܫܠܝܐ، ܘܓܘܫܡܐ ܡܙܝܥܢܐ ܡܙܝܥܢܐ، ܒܣܘܪܗܒܐ ܣܬܝܬܐ ܘܥܠ ܚܛܐ ܬܪܝܨܐ ܐܢ ܠܐ ܓܠܚ ܠܗ ܠܚܝܠܐ ܕܫܘܚܠܦܐ ܓܘ ܐܝܟܢܝܘܬܐ. ܐܘܐ ܐܢܢܩܝܐ ܝܠܗ ܝܠܘܦ̈ܐ، ܐܟܐ ܐܢܢܩܝܐ. ܫܡܗ ܩܢܘܢܐ ܕܢܝܘܬܢ ܩܕܡܝܐ ܙܘܥܐ ܘܓܘܫܡܐ ܡܕܒܝܬ ܠܡܟܢܫܢܐ ܕܚܝܠܐ ܟܘܝܠܐ ܝܠܗ ܫܘܝ 0. ܡܐ ܝܠܗ ܡܢܗܘܪܐ ܠܐܟܐ ܕܐ ܐܬܚ ܐܟܐ ܐܝܡܢ ܕܝܠܗ ܒܐܡܪܐ ܓܘܫܡܐ ܫܠܝܐ ܘܓܘܫܡܐ ܡܙܝܥܢܐ، ܒܬ ܐܬܚ ܡܢܗܪܚ ܓܘ ܣܗܡܐ ܣܗܡܐ. ܓܘܫܡܐ ܫܠܝܐ، ܐܝܡܢ ܕܐܡܪܚ ܓܘܫܡܐ ܫܠܝܐ ܝܠܗ ܓܘܫܡܐ ܕܠܐ ܙܝܥ. ܓܘܫܡܐ ܫܠܝܐ ܚܕ مهم ܝܠܗ، ܐܢܢܩܝܬܐ ܝܠܗ. ܓܘܫܡܐ ܫܠܝܐ ܝܠܗ ܓܘܫܡܐ ܠܐ ܡܙܝܥܢܐ. ܟܘܪܣܝܐ ܥܠ ܐܪܥܐ ܕܩܘܒܐ ܘܓܘܬܐ ܕܓܘܠܦ، ܐܝܬܠܢ ܓܘܬܐ ܕܓܘܠܦ ܠܐܟܐ. ܝܠܗ ܬܩܠܬܐ ܥܠ ܟܢܐ، ܝܠܗ ܬܪܝܢ ܛܘܦܣ̈ܐ ܥܠ ܓܘܫܡܐ ܫܠܝܐ. ܚܘܫ ܩܢܘܢܐ ܕܢܝܘܬܢ، ܓܘܫܡܐ ܫܠܝܐ ܦܐܫ ܫܠܝܐ ܐܢ ܠܐ ܓܠܚ ܠܗ ܠܚܝܠܐ. ܕܐ ܐܝܬܠܢ ܐܟܐ ܓܘܬܐ ܕܓܘܠܦ، ܚܙܝܬܘܢ ܠܗ ܓܘܬܐ؟ ܠܐܟܐ ܓܘܬܐ ܒܬ ܗܘܝܐ ܫܠܝܬܐ ܐܢ ܠܐ ܓܠܚܐ ܠܚܝܠܐ. ܚܙܝܬܘܢ، ܐܟܐ ܚܝܠܐ ܐܝܬܠܢ ܠܐ ܬܩܝܠܐ، ܚܝܠܐ. ܦܐܫ ܓܘܬܐ ܕܓܘܠܦ ܓܘ ܐܝܟܢܝܘܬܐ ܕܫܠܝܘܬܐ ܓܘ ܟܢܐ ܗܠ ܡܕܒܝܬ ܠܚܝܠܐ ܡܢ ܩܕܡ ܛܦܛܦܬܐ. ܚܙܝܬܘܢ، ܐܝܐ ܒܬ ܗܘܝܐ ܫܠܝܬܐ، ܝܠܗ ܓܘܫܡܐ ܫܠܝܐ. ܒܬܪ ܗܕܟ ܐܝܡܢ ܕܝܠܗ ܡܦܠܘܚܐ ܥܠܗ، ܐܝܡܢ ܕܝܠܗ ܡܦܠܘܚܐ ܥܠܗ ܚܝܠܐ، ܚܝܠܐ، ܠܐܟܐ، ܚܝܠܐ ܠܐ ܬܩܝܠܐ ܒܬ ܙܝܥ. ܚܙܝܬܘܢ، ܙܝܥܐ ܝܠܗ ܓܘܬܐ. ܦܐ ܐܗܐ ܝܠܗ ܓܘܫܡܐ ܫܠܝܐ، ܒܬ ܗܘܐ ܫܠܝܐ ܗܠ ܥܕܢܐ ܕܙܝܥܬܐ. ܐܝܬܠܢ ܣܗܡܐ ܬܪܝܢܐ ܡܢ ܩܢܘܢܐ ܕܢܝܘܬܢ ܩܕܡܝܐ، ܝܠܗ ܡܘܕܝ؟ ܣܗܡܐ ܬܪܝܢܐ ܝܠܗ ܡܙܝܥܢܐ، ܓܘܫܡܐ ܡܙܝܥܢܐ. ܐܝܬܠܢ ܕܪܫ ܓܘܫܡܐ ܡܙܝܥܢܐ ܒܣܘܪܗܒܐ ܡܬܚܒܐ، ܗܠ ܓܘܫܡܐ ܐܡܝܢܐ، ܐܡܢܝ ܗܠ ܠܐ ܫܘܠܡܐ ܓܘ ܣܘܪܗܒܝܬܐ ܐܢ ܠܐ ܬܥܒܕ ܓܘܗ ܚܝܠܐ، ܝܥܢܝ ܒܬ ܗܘܝ ܡܙܝܥܢܐ ܐܢ ܠܐ ܬܥܒܕ ܥܠܗ ܚܝܠܐ ܐܚܪܢܐ ܩܕ ܡܟܠܐ ܠܗ. ܐܝܬܠܢ ܐܝܟ ܕܐܢܐ ܡܪܟܒܝܬܐ ܕܝܬܘܢ ܚܙܝ ܠܗ ܓܘ ألعاب ܐܝܡܢ ܕܐܡܪܚ ܛܠܝܬܐ ܕܡܪܟܒܝܬܐ. ܐܝܬܠܢ ܠܚܡܐ ܡܪܟܒܬܐ ܐܚܪܬܐ، ܚܝܠܐ ܥܠ ܡܪܟܒܬܘܟ ܘܫܚܠܦܐ ܙܘܥܘܟ. ܐܝܡܢ ܕܓܫܦܐ ܡܪܟܒܬܐ، ܚܝܠܐ ܠܐܟܐ ܡܦܠܚ ܒܬ ܙܝܥܐ ܡܪܟܒܬܐ. ܠܐܟܐ ܒܝܬ ܫܚܠܦܐ ܟܫܦܬܐ ܕܙܘܥܐ ܕܡܪܟܒܬܘܟ، ܠܐ ܙܘܥܘܟ، ܘܕܐܝܡܢ ܙܘܥܘܟ ܒܣܘܪܗܒܝܬܐ. ܕܝܠܘܟ. ܠܐܟܐ ܐܝܬܠܢ ܐܕܓܡܠ ܠܚܡ ܐܣܪܐ، ܝܥܢܝ حزام ܕܝܘܟ، ܒܟܘܪܣܝܘܟ ܥܠܘܟ، ܙܘܥܐ ܟܕ ܫܚܠܦܐ ܡܢ ܙܘܥܘܟ، ܡܫܚܠܦܐ ܡܢ ܙܘܥܘܟ، ܝܥܢܝ، ܐܝܡܢ ܕܐܣܪܢܐ ܕܗܘܐ ܒܘܟ، ܡܐܟ ܕܐܡܪܚ، ܩܝܫ ܕܝܘܟ ܒܬ ܫܒܩ ܠܘܟ ܡܙܝܥܬ. ܕܐܬ ܦܐ ܐܗܐ ܝܠܗ ܣܗܡܐ ܬܪܝܢܐ ܡܢ ܩܢܘܢܐ ܕܙܘܥܐ، ܩܢܘܢܐ ܕܢܝܘܬܢ. ܝܠܘܦ̈ܐ، ܠܐܟܐ ܐܝܬܠܢ ܚܝܟܬܐ ܘܩܢܘܢܐ ܩܕܡܝܐ ܢܝܘܬܢ. ܐܟܐ ܐܝܡܢ ܕܝܘܚ ܒܐܡܪܐ ܓܫܦܬܐ، ܐܝܡܢ ܕܝܠܗ ܒܪܝܐ ܦܐ ܒܪܝܐ ܝܠܗ ܐܟܐ ܚܝܠܐ ܕܚܝܟܬܐ. ܬܟܪܝܬܘܢ ܐܝܡܢ ܕܚܝܠܐ ܕܚܝܟܬܐ ܒܬ ܕܪܫ ܗܘܐ ܠܢ ܥܡܐ، ܓܘܫܡܐ ܡܙܝܥܢܐ ܦܐܫ ܡܙܝܥܢܐ ܗܠ ܠܐ ܫܘܠܡܐ ܕܟܡܐ ܝܗܘܐ ܡܕܒܝܬܢܐ ܠܚܝܠܐ، ܝܥܢܝ ܐܢ ܠܐ ܟܠܐ ܚܝܠܐ ܩܡ ܕܝܗ ܒܬ ܗܘܐ ܗܪ ܡܙܝܥܢܐ. ܐܢܬ ܡܨܝ ܙܥܦܝܬ ܡܟܬܒܘܟ، ܩܕ ܥܒܕܬ، ܓܠܬ، ܥܠ ܐܪܥܐ ܘܕܩܘܒܐ. ܐܢ ܥܒܕ ܠܘܟ ܗܘ ܟܕ ܡܟܬܒܬܘܟ، ܒܣܘܪܗܒܐ ܟܠܐ ܠܡܐ. ܘܠܝ ܝܠܗ ܬܥܒܕ ܓܘ ܡܟܬܒܬܐ ܚܝܠܐ ܩܕ ܥܒܕܝ ܠܗ ܟܠܐ ܥܠ ܙܘܥܐ. ܕܐܬ ܝܥܢܝ ܐܚܢܢ ܝܘܚ ܡܦܠܘܚܐ ܚܝܠܐ ܕܚܝܟܬܐ. ܐܗܐ ܚܝܠܐ ܝܠܗ ܚܝܠܐ ܕܚܝܟܬܐ. ܦܠܐ ܚܝܠܐ ܕܚܝܟܬܐ ܒܝܢ ܡܟܬܒܬܐ، ܡܟܬܒܐ ܘܐܝܬܠܢ ܐܪܥܝܘܬܐ ܕܩܘܒܐ ܕܪܩܘܒܠ ܙܘܥܐ ܕܡܟܬܒܐ. ܚܙܝܬܘܢ ܠܐܟܐ ܐܝܬܠܢ ܛܘܦܣܐ ܐܚܪܢܐ، ܙܘܥܐ ܚܝܠܐ ܕܚܝܟܬܐ ܕܥܒܕ. ܐܝܡܢ ܕܐܬܝ ܥܕܢܐ ܛܪܝܬ ܪܕܝܬܐ ܢܝܚܐ ܘܐܝܡܢ ܥܕܢܐ ܕܡܪܝܡܬܐ ܐܢܬ ܐܝܡܢ ܫܩܠܬ ܠܗ ܐܩܠܘܟ ܡܢ ܚܠܨܢܐ ܕܒܢܙܝܢ، ܒܥܠܬܐ ܕܚܝܠܐ ܕܚܝܟܬܐ، ܫܚܠܦ ܙܘܥܐ ܕܓܘܫܡܐ. ܝܕܥܬ، ܫܚܠܦ ܙܘܥܐ ܕܓܘܫܡܐ. ܒܘܬ ܗܕܟ ܚܝܠܐ ܕܚܝܟܬܐ ܝܠܗ ܗܘ ܡܢ ܚܝܠܐ ܕܓܘ ܩܢܘܢܐ ܩܕܡܝܐ ܢܝܘܬܢ. ܐܝܡܢ ܡܫܢܝܬ ܓܘ ܡܪܟܒܬܐ، ܠܡܐ ܙܝܥ ܓܘܫܡܘܟ ܠܩܕܡܝܐ ܒܥܕܢܐ ܕܟܠܝܬܐ ܡܪܟܒܬܐ ܥܠ ܙܝܥܬܐ؟ ܣܒܒ ܡܐ ܝܠܗ؟ ܥܕܢܐ ܕܗܘܐ ܡܪܟܒܬܐ ܡܙܝܥܢܬܐ، ܐܬܝ ܘܡܪܟܒܬܐ ܓܘ ܐܝܬܠܢ ܐܝܟܢܝܘܬܐ ܡܙܝܥܢܬܐ. ܥܕܢܐ ܕܟܠܝܐ ܡܪܟܒܬܐ ܥܡ ܙܝܥܬܐ، ܐܬܝ ܒܬ ܗܘܝܬ ܐܡܝܢܐ ܓܘܫܡܘܟ ܥܠ ܙܝܥܬܐ ܠܩܕܡܘܬܐ. ܒܬ ܗܘܐ ܓܘܫܡܘܟ ܐܡܝܢܐ ܠܙܝܥܬܐ ܠܩܕܡܘܬܐ، ܣܒܒ ܠܐ ܝܘܬ ܫܘܠܛܢܐ ܬܚܘܬ ܚܝܠܐ ܣܘܗܝܐ، ܣܒܒ ܠܝܬ ܚܝܠܐ ܣܘܗܝܐ ܩܕ ܟܠܝܬ. ܝܠܘܦ̈ܐ، ܠܐܟܐ ܐܝܬܠܢ ܒܘܨܪܐ ܐܬܝܐ ܘܩܢܘܢܐ ܩܕܡܝܐ ܢܝܘܬܢ. ܕܐܝ ܐܝܬܠܢ ܫܩܝܠܢ ܒܘܬ ܚܝܠܐ ܕܚܝܟܬܐ، ܒܘܨܪܐ ܐܬܝܐ، ܐܝܐ ܟܠܗ ܒܘܬ ܩܢܘܢܐ ܩܕܡܝܐ ܝܠܗ ܕܢܝܘܬܢ. ܒܬܪ ܗܕܟ ܕܐܬܚ ܟܬܠܐ ܘܒܘܨܪܐ ܐܬܝܐ. ܒܘܨܪܐ ܐܬܝܐ ܡܘܕܝ ܝܠܗ؟ ܒܘܨܪܐ ܐܬܝܐ ܡܐ ܝܠܗ؟ ܝܠܗ ܓܢܝܬܐ ܕܓܘܫܡܐ ܠܥܘܙܝܐ ܕܙܝܥܬܐ، ܥܕܢܐ ܕܙܝܥܬܐ ܐܘ ܓܢܝܬܐ ܐܘ ܐܢ ܝܘܬ ܡܙܝܥܢܐ ܠܥܘܙܝܐ ܫܘܚܠܦܐ ܕܟܘܝܠܐ ܕܣܘܪܗܒܐ ܐܘ ܨܘܒܐ. ܩܐ ܛܘܦܣܐ، ܐܢ ܒܥܬ ܒܘܨܪܐ ܝܬܐ، ܚܙܝܬ ܝܬܘܟ ܓܢܝ ܕܨܘܒܐ ܓܢܝܐ ܕܪܕܝܬܐ. ܐܝܡܢ ܕܗܘܝܬ ܓܘ ܪܕܝܬܐ ܘܪܕܝܬܐ ܕܝܘܟ ܓܢܝܐ ܝܢ ܪܚܫ ܛܪܝܢܐ ܓܒܐ ܦܬܠܢܐ. ܒܘܨܪܐ ܐܬܝܐ ܝܠܗ ܥܠܬܐ ܓܘ ܠܐ ܟܠܝܬܐ، ܐܝܬܠܢ ܐܦ ܛܝܣܬܐ ܐܘ ܪܕܝܬܐ ܐܘ ܕܪܟܬܐ ܗܘܝܬܐ. ܝܕܥܝܬܘܢ، ܠܐܟܐ ܐܝܬܠܢ ܒܘܨܪܐ ܐܬܝܐ ܝܢ ܝܠܗ ܡܥܢܝܐ ܕܝܗ ܙܝܥܬܘܟ ܐܘ ܓܢܝܬܘܟ ܡܙܝܥܢܐ ܠܥܘܙܝܐ ܕܫܘܚܠܦܐ ܕܟܘܝܠܐ ܕܣܘܪܗܒܐ ܐܘ ܨܘܒܐ، ܝܥܢܝ ܐܙܠܬ ܒܨܘܒܐ ܕܣܘܪܗܒܐ، ܝܥܢܝ ܒܨܘܒܐ ܕܓܢܝܬܐ. ܝܕܥܝܬܘܢ، ܐܗܐ ܝܠܗ ܒܘܨܪܐ ܐܬܝܐ. ܝܠܘܦ̈ܐ، ܠܐܟܐ ܐܝܬܠܢ ܟܬܠܐ ܘܒܘܨܪܐ ܐܬܝܐ. ܟܬܠܐ ܝܠܗ ܟܝܠܬܐ ܕܒܘܨܪܐ ܐܬܝܐ. ܝܥܢܝ ܒܘܨܪܐ ܐܬܝܐ ܗܘ ܬܟܠ ܥܠ ܟܬܠܐ. ܓܘܫܡܐ ܡܪ ܟܬܠܐ ܙܥܘܪܐ ܐܝܬܠܗ ܒܘܨܪܐ ܐܬܝܐ ܙܥܘܪܐ ܡܢ ܒܘܨܪܐ ܐܬܝܐ ܠܓܘܫܡܐ ܕܟܬܠܐ ܓܘܪܐ. ܚܕ مهم ܝܠܗ ܝܠܘܦ̈ܐ، ܠܗܘ ܚܙܚ ܫܚܠܦܬܐ ܕܙܘܥܐ ܠܓܘܫܡܐ ܡܪ ܟܬܠܐ ܙܥܘܪܐ ܒܘܫ ܦܫܝܛܘܬܐ ܡܢ ܫܘܚܠܦܐ ܕܙܘܥܐ ܕܓܘܫܡܐ ܐܝܬܠܗ ܟܬܠܐ ܓܘܪܬܐ. ܩܐ ܛܘܦܣܐ، مثلا ܐܟܐ ܐܢ ܗܘܐ ܠܘܟ ܟܘܦܐ ܕܡܝܐ، ܟܘܦܐ ܕܡܝܐ ܘܡܠܝܬ ܗܠ ܦܠܓܐ ܡܝܐ، ܠܐ؟ ܡܬܒܬ ܥܠ ܛܘܠܝܬܐ ܘܡܬܒܬ ܬܚܘܬܐ ܕܝܗ ܡܢܕܝܠܐ ܕܘܪܩܐ، ܡܢܕܝܠܐ ܕܘܪܩܐ ܝܢ ܛܪܦܐ ܕܘܪܩܐ، ܐܝܡܢ ܐܬܝܬ ܓܪܫܬ ܠܗ ܒܢܝܚܐ ܬܚܘܬ ܐܗܐ ܟܘܦܐ، ܡܐ ܒܪܐ؟ ܒܬ ܗܘܐ ܦܫܝܛܘܬܐ. ܠܡܐ؟ ܣܒܒ ܟܬܠܐ ܕܟܘܦܐ ܒܬ ܗܘܐ ܒܘܫ ܓܘܪܐ، ܘܒܘܬ ܗܕܟ ܗܘܐ ܒܘܨܪܐ ܐܬܝܐ ܒܘܫ ܓܘܪܐ. ܟܡܐ ܕܗܘܐ ܒܘܨܪܐ ܐܬܝܐ ܓܘܪܐ، ܡܨܝܢܬܐ ܝܠܗ ܙܝܥܬܐ ܕܝܗ ܥܣܩܘܬܐ، ܝܥܢܝ ܙܝܥܬܐ ܕܝܗ ܗܘܝܐ ܒܘܫ ܥܣܩܘܬܐ. ܝܕܥܝܬܘܢ، ܒܘܬ ܗܕܟ ܗܘܝܐ ܦܫܝܛܘܬܐ ܕܓܪܫܬܐ ܕܡܢܕܝܠܐ ܕܘܪܩܐ ܡܢ ܬܚܘܬܐ ܕܝܗ ܦܫܝܛܘܬܐ. ܝܕܥܝܬܘܢ، ܟܡܐ ܕܗܘܝܐ ܟܬܠܐ ܕܟܘܦܐ ܐܝܬܠܢ ܗܘܝ ܡܠܝܐ، ܝܠܗ ܒܘܨܪܐ ܐܬܝܐ ܝܢ ܥܣܩܘܬܐ ܒܘܫ ܗܘܝܐ، ܣܒܒ ܒܘܨܪܐ ܐܬܝܐ ܕܝܗ ܝܠܗ ܒܘܫ ܓܘܪܬܐ، ܒܘܬ ܘܪܩܐ ܝܢ ܡܢܕܝܠܐ ܕܘܪܩܐ ܒܬ ܓܪܫܚ ܠܗ ܒܘܫ ܦܫܝܛܘܬܐ. ܚܙܝܬܘܢ ܐܝܟ ܐܣܟܝܡܐ، ܥܒܕ ܒܘܨܪܐ ܐܬܝܐ ܟܠܝܬܐ ܕܪ̈ܕܝܬܐ ܒܘܫ ܥܣܩܐ ܡܢ ܟܠܝܬܐ، ܒܘܫ ܥܣܩܐ ܗܘܝ ܡܢ ܟܠܝܬܐ ܕܕܪܟܬܐ ܗܘܝܬܐ، ܐܦ ܥܒܕ ܒܘܨܪܐ ܐܬܝܐ ܡܟܠܝܬܐ ܕܕܪܟܬܐ ܗܘܝܬܐ ܒܘܫ ܦܫܝܛܬܐ ܗܘܝܐ ܡܢ ܡܟܠܝܬܐ ܕܪܕܝܬܐ ܕܪܚܫܐ ܒܣܘܪܗܒܐ ܐܗܐ ܐܝܬܠܢ ܕܪܟܬܐ. ܝܠܘܦ̈ܐ، ܩܢܘܢܐ ܬܪܝܢܐ، ܩܢܘܢܐ ܕܙܘܥܐ ܬܪܝܢܐ ܢܝܘܬܢ. ܡܐ ܝܠܗ مهم ܝܠܗ ܐܘܐ؟ ܬܟܠܐ ܥܓܝܠܘܬܐ ܕܓܘܫܡܐ ܡܬܚܒܐ ܥܠ ܟܘܝܠܐ ܕܟܬܠܐ ܕܓܘܫܡܐ ܘܟܘܝܠܐ ܕܚܝܠܐ ܠܚܝܡܐ ܥܠܗ. ܥܠ ܟܘܝܠܐ ܕܟܬܠܐ ܕܓܘܫܡܐ ܘܟܘܝܠܐ ܕܚܝܠܐ ܠܚܝܡܐ ܥܠܗ. ܒܬ ܐܬܐ، ܒܬ ܫܩܠܚ ܒܬܪܝ ܡܢܘ̈ܬܐ ܒܘܫ ܦܫܝܛܐ ܠܕܪܫܬܘܟ. ܣܗܡܐ ܩܕܡܝܐ، ܐܣܘܪܐ ܒܝܢ ܥܓܝܠܘܬܐ ܘܟܬܠܐ. ܒܬ ܐܬܚ ܫܩܠܚ ܠܐܟܐ ܐܣܘܪܐ ܒܝܢ ܥܓܝܠܘܬܐ ܘܟܬܠܐ ܘܚܝܠܐ. ܠܐܟܐ، ܚܫܘ ܐܢܬ ܙܥܦܬ ܡܪܟܒܬܐ ܣܦܝܩܬܐ، ܐܝܟ ܕܝܠܗ ܡܒܝܘܢܐ ܓܘ ܕܐܗܐ ܐܣܟܝܡܐ. ܐܝܡܢ ܕܗܘܝܐ ܣܦܝܩܬܐ، ܩܕܡ ܣܪܗܒܬܐ، ܩܠܘܟ ܒܬ ܗܘܐ ܥܠܘܟ ܠܚܝܡܐ، ܥܠ ܠܚܝܡܐ ܙܥܘܪܐ ܒܠܚܘܕ. ܡܠܚܡܝ ܕܚܝܠܐ ܠܚܝܡܐ ܙܥܘܪܐ، ܐܠܐ ܒܘܫ ܗܘܐ ܒܣܘܪܗܒܐ ܝܢ ܒܣܢܝܘܬܐ ܡܢ ܡܐ ܕܗܘܝܐ ܡܠܝܬܐ. ܠܐܟܐ ܐܝܬܠܢ ܒܠܚܡܬܐ ܟܘܝܠܐ ܝܬܐ ܠܐ ܡܨܬ ܣܪܗܒܬ ܡܪܟܒܬܐ. ܚܙܝܬܘܢ ܠܐܟܐ ܡܒܝܘܢܐ ܝܠܗ ܗܪ ܡܢ ܐܣܟܝܡܐ ܗܘܝܐ ܡܠܝܬܐ ܒܟܘܝܠܐ ܕܡܐ ܝܠܗ ܣܘܪܗܒܐ ܣܦܝܩܬܐ. ܚܙܝ ܠܬܪܝܢ ܨܘܪ̈ܝܬܐ ܩܕܡܝ̈ܐ ܠܣܡܠܐ. ܚܙܝܬܘܢ ܐܝܬܠܢ ܐܗܐ ܐܣܟܝܡܐ. ܒܚܠܬܐ. ܐܝܬܠܢ ܠܐܟܐ، ܚܙܝܬܘܢ ܠܐܗܐ ܐܣܟܝܡܐ ܬܪܝܢ. ܥܓܝܠܘܬܐ ܠܐܟܐ، ܐܝܟ ܐܝܬܠܢ ܥܓܝܠܘܬܐ، ܐܝܬܠܢ ܒܘܬ ܟܘܬܠܐ ܘܚܝܠܐ، ܘܐܝܬܠܢ ܥܓܝܠܘܬܐ، ܚܝܠܐ ܕܡܦܠܚܝܬ ܠܗ ܐܬܝ، ܟܘܬܠܐ ܕܐܝܬܢ ܓܘܗ، ܘܐܝܬܠܢ ܥܓܝܠܘܬܐ. ܐܝܐ ܥܓܝܠܘܬܐ ܟܡܐ ܒܬ ܗܘܝܐ، ܝܥܢܝ ܣܘܪܗܒܬܐ ܕܝܘܟ ܟܡܐ ܒܬ ܗܘܝܐ. ܐܝܬܠܢ ܣܗܡܐ ܬܪܝܢܐ، ܐܣܘܪܐ ܒܝܢ، ܦܠܐܟܐ ܐܝܬܠܢ ܡܚܘܝ ܨܘܪ̈ܝܬܐ ܥܠ ܥܓܝܠܘܬܐ ܕܓܘܫܡܐ ܒܨܪ ܥܡ ܙܝܕܬܐ. ܐܟܐ مهم ܝܠܗ ܝܠܘܦ̈ܐ. ܥܓܝܠܘܬܐ ܕܓܘܫܡܐ ܒܨܪ ܥܡ ܙܝܕܬܐ ܕܟܘܬܠܐ. ܥܓܝܠܘܬܐ ܒܨܪ، ܙܘ ܐܟܐ ܒܨܪ ܥܡ ܙܝܕܬܐ ܕܟܘܬܠܐ. ܥܡ ܙܝܕܬܐ ܕܟܘܬܠܐ، ܥܡ ܒܨܪܬܐ ܕܟܘܬܠܐ. ܚܙܝܬܘܢ ܠܐܟܐ. ܦܠܐܟܐ ܐܝܬܠܢ ܕܐܬܚ ܒܘܬ ܣܗܡܐ ܬܪܝ، ܐܣܘܪܐ ܒܝܢ ܥܓܝܠܘܬܐ ܘܚܝܠܐ. ܚܫܘܒ ܐܢܬ ܙܥܦܬ ܡܪܟܒܬܐ ܒܚܝܠܐ ܓܘܪܬܐ. ܐܝܟ ܕܝܠܗ ܡܘܒܝܢܐ ܓܘ ܨܘܪܬܐ ܕܬܠܬܐ ܒܚܝܠܐ ܓܘܪܬܐ. ܠܐ؟ ܟܕ ܡܪܟܒܬܐ ܒܬ ܙܝܥܐ ܒܣܘܪܗܒܐ ܒܘܫ ܓܘܪܬܐ ܐܢ ܙܥܦܐ ܠܘܟ ܒܚܝܠܐ ܙܥܘܪܐ. ܚܫܘܒ ܐܬܝ ܚܫܒܚ ܒܥܓܝܠܘܬܐ ܕܓܘܫܡܐ ܡܐ ܙܝܕ ܐܝܡܢ ܙܝܕܐ ܟܘܝܠܐ ܕܚܝܠܐ ܠܚܝܡܐ ܥܠ ܐܗܐ ܓܘܫܡܐ. ܘܗܦܟܐ ܬܪܝܨܐ ܝܠܗ، ܒܨܪܐ ܥܓܝܠܘܬܐ ܕܓܘܫܡܐ ܐܝܡܢ ܒܨܪ ܟܘܝܠܐ ܕܚܝܠܐ، ܚܙܝܬܘܢ، ܠܚܝܡܐ ܥܠ ܐܗܐ ܓܘܫܡܐ. ܘܫܩܠܐ ܥܓܝܠܘܬܐ ܕܓܘܫܡܐ ܝܬܐ ܨܘܒܐ ܠܚܝܠܐ ܠܚܝܡܬܐ. ܓܘ ܐܣܟܝܡܐ ܕܐܪܒܥܐ، ܙܝܥ ܡܪܟܒܬܐ ܩܕܡܝܬܐ، ܣܒܒ ܚܝܠܐ ܕܙܥܦܬܐ ܝܠܗ ܡܨܘܒܢܐ ܩܕܡܝܐ ܝܠܗ. ܚܙܝܬܘܢ ܠܐܟܐ. ܦܠܐܟܐ ܐܝܬܠܢ ܐܢܢܩܝܐ ܝܠܗ. ܦܠܐܟܐ ܐܝܬܠܢ ܡܢܕܝ ܐܢܢܩܝܐ ܝܠܗ، ܚܫܒܚ ܥܓܝܠܘܬܐ ܕܓܘܫܡܐ ܡܐ ܙܝܕ ܐܝܡܢ ܙܝܕܐ ܟܘܝܠܐ ܕܚܝܠܐ ܠܚܝܡܐ ܥܠ ܐܗܐ ܓܘܫܡܐ، ܘܗܦܟܐ ܝܠܗ ܬܪܝܨܐ. ܗܠ ܠܐܟܐ ܩܪܝܬܘܢ ܠܗ ܝܠܗ ܐܢܢܩܝܬܐ. ܡܐ ܝܠܗ ܐܣܘܪܐ ܒܝܢ ܚܝܠܐ ܠܚܝܡܬܐ ܥܠ ܓܘܫܡܐ ܘܒܝܢ ܥܓܝܠܘܬܐ؟ ܐܟܐ ܒܬ ܐܡܪܚ ܙܝܕܐ ܥܓܝܠܘܬܐ ܕܓܘܫܡܐ ܒܙܝܕܬܐ ܕܚܝܠܐ ܠܚܝܡܬܐ. ܙܝܕܐ ܥܓܝܠܘܬܐ ܕܓܘܫܡܐ ܒܙܝܕܬܐ ܕܚܝܠܐ ܠܚܝܡܬܐ. ܝܠܘܦ̈ܐ، ܠܐܟܐ ܐܝܬܠܢ ܩܢܘܢܐ ܬܪܝܢܐ ܠܢܝܘܬܘܢ ܘܥܓܝܠܘܬܐ ܦܠܝܛܬܐ ܡܢ ܚܝܠܐ ܕܢܬܝܦܘܬܐ. ܐܝܟ ܐܝܬܠܢ ܚܒܘܫܐ ܘܐܝܬܠܢ ܠܐܟܐ ܐܝܬܠܢ ܒܛܝܚܐ ܝܢ ܚܙܝܬܘܢ ܠܗ ܐܝܬܠܢ ܕܚܫܘܒܬܝܐ ܐܡܪܚ ܠܗ. ܗܐ، ܐܟܐ ܒܐܬܝܐ ܝܘܚ ܐܝܬܠܢ ܩܢܘܢܐ ܬܪܝܢܐ ܕܢܝܘܬܘܢ ܥܓܝܠܘܬܐ. ܡܐ ܝܠܗ ܒܐܡܪܐ؟ ܠܐܟܐ ܐܝܬܠܢ F ܝܠܗ ܚܝܠܐ ܘm ܝܠܗ ܟܘܬܠܐ. ܚܙܝܬܘܢ ܐܚܢܝ ܟܘܬܠܐ ܐܡܪܚ، ܚܕܝܘܬܐ ܕܝܬܝ ܘܠܝܬܐ ܟܝܠܘܓܪܡ، ܘܐܝܬܠܢ ܚܝܠܐ ܝܠܗ ܢܝܘܬܘܢ، ܝܕܥܝܬܘܢ ܠܗ ܐܝܟ، ܘܐܝܬܠܢ ܥܓܝܠܘܬܐ. ܥܓܝܠܘܬܐ ܐܚܢܝ ܐܡܪܢ ܝܠܗ ܐܗܐ ܟܡܝܘܬܐ، ܐܝܬܠܢ 9.8 ܡܬܪ ܠܟܠ ܪܦܦܐ ܡܪܒܥܐ. ܦܠܐܟܐ ܐܝܬܠܢ ܡܐ ܐܡܪܚ، ܡܥܒܪܬܐ ܟܘܬܠܐ ܕܚܒܘܫܐ ܝܠܗ ܒܘܫ ܙܥܘܪܬܐ ܡܢ ܟܘܬܠܐ ܕܒܛܝܚܐ ܠܗܘ. ܠܡܐ؟ ܣܢܩܐ ܚܒܘܫܐ ܠܚܝܠܐ ܙܥܘܪ ܡܢ ܡܐ ܕܣܢܩܐ ܥܠ ܒܛܝܚܐ ܕܩܢܐ ܥܠ ܥܓܝܠܘܬܐ ܝܬܐ. ܚܙܝܬܘܢ، ܚܙܘܡܘܢ ܥܓܝܠܘܬܐ ܝܠܗ ܡܘܕܝ ܦܠܛܐ؟ ܝܬܐ. ܡܥܒܪܬܐ ܠܩܢܘܢܐ ܕܐܝܬܠܢ، ܐܟܐ ܩܢܘܢܐ ܡܐ ܝܠܗ ܒܐܡܪܐ؟ ܥܓܝܠܘܬܐ، ܐܝ ܝܠܗ ܥܓܝܠܘܬܐ ܫܘܝ ܟܘܬܠܐ، ܝܢ ܐܝܬܠܢ ܡܦܚܠܬܐ ܥܓܝܠܘܬܐ ܫܘܝ ܚܝܠܐ ܥܠ ܟܘܬܠܐ. قانون مهم ܝܠܗ. ܥܓܝܠܘܬܐ ܫܘܝ، ܐܡܪܝܬܘܢ ܥܓܝܠܘܬܐ ܫܘܝ ܚܝܠܐ ܥܠ ܟܘܬܠܐ، ܚܝܠܐ ܥܠ ܟܘܬܠܐ. ܝܥܢܝ ܠܐܟܐ ܕܐܝܬܠܢ ܐܬܚ ܡܫܟܚܚ ܥܓܝܠܘܬܐ ܩܕ ܝܕܥܚ. ܚܙܘܡܘܢ ܠܐܟܐ ܥܓܝܠܘܬܐ ܝܠܗ ܐܬܝܐ ܝܬܐ. ܕܐܟܝ ܗܘܐ ܠܗ ܗܕܟܐ؟ ܥܓܝܠܘܬܐ ܫܘܝ ܐܝ، ܝܥܢܝ ܝܠܗ ܥܓܝܠܘܬܐ ܫܘܝ 1 ܟܝܠܘܓܪܡ، 1 ܢܝܘܬܘܢ ܝܠܗ 1 ܟܝܠܘܓܪܡ، ܠܐ؟ ܡܬܝܬܘܢ ܠܗ ܡܬܪ ܠܟܠ ܪܦܦܐ ܡܪܒܥܐ، ܒܘܬ ܟܘܬܠܐ ܕܝܗ ܟܡܐ ܝܠܗ؟ ܟܘܬܠܐ ܕܝܗ ܝܠܗ 0 ܦܪܘܫܐ 120، 102. ܡܬܝܬܘܢ ܠܗ ܠܐܟܐ، ܒܘܬ ܦܠܛܐ ܠܢ ܟܡܐ ܦܠܛܐ ܠܢ؟ 9.8 ܡܬܪ ܠܟܠ ܪܦܦܐ. ܐܝܐ ܥܓܠܘܬܐ ܕܚܒܘܫܐ. ܒܘܬ ܐܬܚ ܠܐܟܐ ܕܗܝ ܥܓܠܘܬܐ ܕܒܛܝܚܐ ܟܡܐ ܐܝܬܠܢ؟ 100، ܐܝܬܠܢ 100 ܢܝܘܬܢ، ܐܚܢܝ ܒܘܬ ܝܕܥܚ ܠܗ ܒܘܬ ܟܡܐ ܦܝܫܐ، ܟܡܐ؟ 100 ܟܝܠܘܓܪܡܐ. ܡܬܪܐ ܟܠ ܪܦܦܐ ܡܪܒܥܐ. ܠܐܟܐ ܒܘܬ ܐܬܚ ܡܬܚ ܠܗ ܩܢܘܢܐ ܕܥܓܝܠܘܬܐ، A ܫܘܐ 1000 ܝܠܗ ܡܘܕܝ؟ ܚܝܠܐ، ܠܐ، ܚܝܠܐ ܥܠ ܟܬܠܐ. ܚܝܠܐ ܥܠ ܟܬܠܐ ܒܬ ܦܠܛ ܠܢ 9.8 ܡܬܪ ܠܟܠ، ܝܥܢܝ ܥܓܝܠܘܬܐ ܝܠܗ ܝܬܐ. ܒܝܕܥܝܐ ܝܬܘܢ، ܒܣ ܟܬܠܐ ܕܚܒܘܫܐ ܝܠܗ ܒܘܫ ܒܨܘܪܬܐ ܡܢ ܟܬܠܐ، ܚܙܘܡܘܢ ܠܐܟܐ 0 ܦܪܘܫܐ 102، ܐܟܐ ܐܝܬܠܢ 10.2. ܟܬܠܐ ܒܬ ܚܠܦܐ، ܣܒܒ ܟܬܠܐ ܕܚܒܘܫܐ ܝܠܗ ܒܘܫ ܒܨܘܪܬܐ ܡܢ ܟܬܠܐ ܕܒܛܝܚܐ. ܐܗܐ ܩܢܘܢܐ ܝܠܗ ܐܝܟ ܕܐܡܝܪܢ، ܥܓܝܠܘܬܐ ܚܕܝܘܬܐ ܕܝܗ ܝܠܗ ܡܬܪ ܠܟܠ ܪܦܦܐ ܡܪܒܥܐ، F ܝܠܗ ܚܝܠܐ، m ܝܠܗ ܟܬܠܐ، ܟܝܠܘܓܪܡ. ܐܟܐ ܐܝܬܠܢ ܩܢܘܢܐ ܐܚܪܢܐ، ܠܐܟܐ ܝܠܗ ܒܐܡܪܐ ܠܢ، ܒܝܕܥܝܐ ܝܬܘܢ، A ܝܠܗ ܥܓܝܠܘܬܐ، m ܝܠܗ ܟܬܠܐ، ܘܚܝܠܐ ܝܠܗ F، force ܐܝܬܠܢ. ܠܐܟܐ ܐܝܬܠܢ ܫܘܐܠܐ، ܐܟܐ ܝܠܗ ܡܫܪܝܐ ܠܗ ܐܗܐ ܫܘܐܠܐ، ܫܘܐܠܐ ܕ2، ܡܐ ܝܠܗ ܥܓܝܠܘܬܐ ܕܓܘܫܡܐ ܟܬܠܗ 7 ܟܝܠܘܓܪܡ، ܐܢ ܡܘܦܠܚ ܠܘܟ ܠܙܝܥܬܐ ܨܘܒܐ ܕܐܪܥܐ ܚܝܠܐ ܟܘܝܐ ܠܗ 68.6 ܢܝܘܬܢ. ܝܥܢܝ ܐܝ ܚܝܠܐ، ܐܝܬܠܢ ܚܝܠܐ ܘܟܬܠܐ. ܦܠܛܝܬܘܢ ܥܓܝܠܘܬܐ، ܒܟܬܒܝܬܘܢ ܠܗ ܩܢܘܢܐ، ܗܘܠܗ ܩܢܘܢܐ، A ܫܘܝ F ܥܠ m. F ܟܡܐ ܝܠܗ؟ ܚܝܠܐ، 68.6 ܢܝܘܬܢ ܥܠ ܟܬܠܐ ܟܡܐ ܝܠܗ؟ 7. ܒܬ ܦܠܛ ܠܢ ܦܘܢܝܐ 9.8 ܡܬܪ ܠܟܠ ܪܦܦܐ ܡܪܒܥܐ. ܫܘܐܠܐ ܕ2، ܡܐ ܝܠܗ ܟܘܝܠܐ ܕܚܝܠܐ؟ ܐܟܐ ܐܝܬܠܢ ܚܝܠܐ ܓܢܝܙܐ. ܣܢܩܝܬ ܥܠ ܣܘܪܗܒܐ ܕܪܕܝܬܐ، ܟܬܠܐ ܝܠܗ، ܟܬܠܐ ܕܝܗ ܝܠܗ 1250 ܟܝܠܘܓܪܡ ܒܡܨܥܐ 40 ܡܬܪ ܠܟܠ ܪܦܦܐ ܡܪܒܥܐ. ܐܗܐ ܐܝܬܠܢ ܡܘܕܝ ܝܠܗ؟ ܐܗܐ ܝܠܗ ܥܓܝܠܘܬܐ، ܐܝܬܠܢ ܥܓܝܠܘܬܐ ܘܟܬܠܐ. ܟܬܒܝܬܘܢ ܠܗ ܩܢܘܢ، ܐܟܐ ܡܬܝܬܘܢ ܥܓܝܠܘܬܐ، F ܝܠܗ ܓܢܝܙܬܐ، ܣܒܒ ܗܘܠܗ ܒܐܡܪܐ ܡܐ ܝܠܗ ܟܘܝܠܐ ܕܚܝܠܐ، ܘm ܡܬܝܬܘܢ 1250. ܠܐܟܐ ܒܬ ܥܦܦܝܬܘܢ، ܠܐܟܐ ܕܐܡܪܝܬܘܢ F ܫܘܝ، ܐܝܐ ܒܘܬ ܕܐܝܐ ܘܐܝܐ ܒܘܬ ܕܐܝܐ، ܝܢ ܕܐܡܪܝܬܘܢ، ܕܐܡܪܚ، ܫܘܝ ܝܠܗ، ܦܝܫܐ 100، 1250 ܒܘܬ 40 ܒܬ ܦܠܛ ܠܢ 50000 ܢܝܘܬܢ. ܒܝܕܥܝܐ ܝܬܘܢ ܚܝܠܐ. ܫܘܐܠܐ ܕ3، ܛܥܢ ܢܛܘܪܐ ܚܕ ܡܢ ܓܢܝܬܐ ܕܚܝܘܬܐ ܡܫܢܝܢܐ ܥܠ ܩܘܦܣܐ ܒܝܗ ܐܪܒܥܐ ܕܡܚܝܐ ܟܬܠܐ ܟܘܢܫܝܐ ܠܐܪܥܐ، ܐܦ ܐܟܐ ܐܝܬܠܢ ܟܬܠܐ ܗܘܠܗ ܘܥܓܝܠܘܬܐ ܢܦܣ ܕܩܢܘܢܐ ܕܐܗܐ. ܒܝܕܥܝܐ ܝܬܘܢ ܒܬ ܦܐܫ ܐܡܝܪܐ ܦܠܛܝܬܘܢ ܠܗ ܚܝܠܐ، ܟܘܝܠܐ ܕܚܝܠܐ ܟܡܐ ܒܬ ܦܠܛ. ܝܠܘܦ̈ܐ، ܠܐܟܐ ܐܝܬܠܢ ܩܢܘܢܐ ܕܙܘܥܐ ܬܠܝܬܝܐ ܠܢܝܘܬܢ. ܡܐ ܝܠܗ ܒܐܡܪܐ؟ ܟܡܐ ܕܠܚܡ ܓܘܫܡܐ ܕܚܝܠܐ ܥܠ ܓܘܫܡܐ ܬܪܝܢܐ، ܠܚܡ ܓܘܫܡܐ ܬܪܝܢܐ ܥܠ ܓܘܫܡܐ ܩܕܡܝܐ ܕܚܝܠܐ، ܫܘܝܐ ܓܘ ܟܡܝܘܬܐ ܕܚܝܠܐ ܩܕܡܝܐ، ܐܠܐ ܨܘܒܝܗܝ ܗܘܝ ܗܦܟܝ̈ܐ، ܗܦܟܐ ܓܘ ܨܘܒܐ. ܕܐܟܝ؟ ܐܝܡܢ ܚܝܠܐ ܕܠܚܡ، ܐܝܡܢ ܕܐܬܝ، ܐܝܬܠܢ مثلا ܛܘܦܣܐ، ܐܝܡܢ ܐܬܝ ܕܠܚܡܝܬ، ܐܝܡܢ ܕܝܬܒܝܬ ܥܠ ܟܘܪܣܝ ܝܠܗ ܥܒܕܐ، ܝܠܗ ܚܝܠܐ ܥܒܕܐ، ܠܐ؟ ܝܥܢܝ فعل ܝܘܬ ܝܬܝܒܐ ܒܚܝܠܘܟ ܡܘܦܠܚܘܟ ܥܠ ܟܘܪܣܝ، ܘܝܠܗ ܡܨܘܒܢܐ ܠܬܚܬ، ܫܘܐ ܝܘܩܪܐ، ܐܠܐ ܫܘܐ ܝܠܗ ܝܘܩܪܐ، ܐܠܐ ܚܝܠܐ ܕܗܦܟ ܥܒܕܐ، ܗܦܟ ܥܒܕܐ ܠܚܝܡܐ ܡܢ ܟܘܪܣܝ ܥܠܘܟ ܟܕ ܙܘܥܐ ܕܓܘܫܡܐ ܠܥܠ ܫܘܐ ܝܠܗ ܝܘܩܪܘܟ. ܚܙܘܡܘܢ ܐܟܐ ܝܘܩܪܐ ܝܠܗ ܕܥܒܕܐ ܘܗܦܟ ܥܒܕܐ ܝܠܗ ܗܦܟܐ ܨܘܒܐ، ܗܦܟܐ ܨܘܒܐ. ܐܝܟ ܕܝܠܗ ܡܒܝܘܢܐ ܠܐܟܐ، ܠܐ ܬܥܒܕ ܬܪܝܢ ܙܘܓܐ ܕܚܝܠܐ ܥܠ ܓܘܫܡܐ ܝܬܐ. ܝܥܢܝ ܐܝܬܠܢ ܚܝܠܐ ܕܥܒܕܐ ܘܚܝܠܐ ܕܗܦܟ ܥܒܕܐ. ܡܘܕܝ ܝܠܗ ܡܥܢܝܐ؟ ܐܝܡܢ ܐܗܐ ܣܚܝܐ، ܕܐܟܝ، ܡܐ ܝܠܗ ܒܐܡܪܐ؟ ܗܘܐ ܚܝܠܐ ܐܡܝܢܐܝܬ ܠܚܡ ܡܢ ܓܘܫܡܐ ܥܠ ܓܘܫܡܐ ܐܚܪܢܐ. ܐܗܐ ܟܢܐ ܬܪܝܨܐ ܦܚܡܘܬܐ ܐܝܬܠܢ ܦܚܡܘܬܐ ܠܟܠܗ ܚܝܠܐ، ܡܢܗ ܬܪܝܢ ܚܝܠ̈ܐ، ܚܝܠܐ ܕܥܒܕܐ ܘܦܚ ܥܒܕܐ. ܝܥܢܝ ܡܘ، ܐܠܐ ܬܪܝܢ ܚܝܠ̈ܐ ܕܥܒܕܐ ܘܦܚ ܥܒܕܐ ܠܐ ܬܥܒܕܝ ܓܘ ܥܕܢܝܬ̈ܐ ܓܘܝܬ̈ܐ ܓܘ ܓܘܫܡܐ. ܠܐܟܐ ܐܝܬܠܢ ܡܛܪܣ ܚܝܠܐ ܕܥܒܕܐ، ܚܝܠܐ ܕܥܒܕܐ ܝܠܗ ܡܘܕܝ؟ ܝܠܗ ܚܝܠܐ ܕܙܥܦ ܐܝܕܬ̈ܐ ܕܨܚܝܐ ܠܡܝܐ، ܝܥܢܝ ܐܝܡܢ ܙܦܝܬ ܠܡܝܐ. ܐܠܐ ܚܝܠܐ ܕܗܦܟ ܥܒܕܐ ܝܠܗ ܚܝܠܐ ܕܙܥܦܬܐ ܕܡܝܐ ܠܬܪܝܢ ܐܝܕܬ̈ܐ ܕܨܚܝܐ. ܙܝܥܝ ܗܕܐ ܚܝܠܐ، ܚܙܝܬܘܢ، ܗܦܟܐ. ܗܦܟ ܥܒܕܐ ܨܚܝܐ ܠܩܕܡܝܐ. ܚܙܝܬܘܢ ܡܘܕܝ ܝܠܗ ܒܪܝܐ ܐܟܐ ܗܦܟܬܐ ܓܘ ܕܐܢܐ ܬܪܝܢ ܚܝܠ̈ܐ. ܡܛܪܣ ܚܝܠܐ ܕܥܒܕܐ ܥܡ ܚܝܠܐ ܕܗܦܟ ܥܒܕܐ ܙܘܓܐ ܕܚܝܠ̈ܐ، ܝܠܗ ܬܪܝܢ ܙܘܓ̈ܐ ܕܚܝܠ̈ܐ. ܐܠܐ ܐܢܝ ܦܝܫܝ ܫܘܝܐ ܗܠܢ ܬܪܝܢ ܚܝܠ̈ܐ ܓܘ ܟܘܝܠܐ، ܐܠܐ ܗܦܟܝ ܓܘ ܨܘܒܝܗܝ، ܝܠܗ نفس ܕمقدار ܡܐܟ ܐܡܪܚ، ܐܠܐ ܐܝܬܠܗ ܗܦܟܬܐ ܓܘ ܨܘܒܝܗܝ. ܠܐܟܐ ܝܠܗ ܡܦܠܘܚܐ ܚܝܠܐ، ܚܙܝܬܘܢ، ܠܐܟܐ ܝܠܗ ܠܬܪܝܢ ܐܝܕܬ̈ܐ ܕܨܚܝܐ ܙܝܥ ܚܝܠܐ ܗܦܟ ܥܒܕܐ ܕܨܚܝܐ ܩܕܡܝܐ. ܗܦܟܬܐ ܝܠܗ عكس. ܚܙܝܬܘܢ؟ ܐܗܐ ܝܠܗ ܩܢܘܢܐ ܬܠܝܬܝܐ. ܐܝܬܠܢ ܝܠܘܦ̈ܐ ܫܘܐܠܐ ܕܫܪܪ ܡܐ ܝܠܗ ܒܐܡܪܐ، ܡܐ ܝܠܗ ܐܣܘܪܐ ܒܝܢ ܬܪܝܢ ܚܝܠ̈ܐ ܕܟܠ ܙܘܓܐ ܡܢ ܚܝܠ̈ܐ؟ ܦܝܫܝ ܫܘܝܐ ܚܝܠ̈ܐ ܒܟܘܝܠܐ ܓܘ ܟܠ ܙܘܓܐ ܡܢ ܚܝܠ̈ܐ ܘܗܦܟܝ ܓܘ ܨܘܒܝܗܝ. ܗܘܝ ܗܦܟܝ ܓܘ ܨܘܒܝܗܝ. ܠܐܟܐ ܝܠܘܦ̈ܐ ܒܬ ܐܬܚ ܛܘܦܣܐ ܥܠ ܙܘܓܐ ܬܪܝܢ ܚܝܠ̈ܐ ܕܥܒܕܐ ܘܗܦܟ ܥܒܕܐ. ܐܝܬܠܢ ܥܕܢܐ ܕܠܚܡ ܡܚܝܢܐ ܕܚܝܠܐ ܥܠ ܓܘܬܐ ܟܕ ܙܥܦ ܠܗ ܘܦܪܚܐ ܓܘ ܗܘܐ. ܠܚܡܐ ܓܘܬܐ ܚܝܠܐ ܫܘܝܐ ܥܠ ܡܚܝܢܐ، ܐܠܐ ܡܚܝܢܐ ܠܐ ܙܝܥ ܠܒܬܪܐ، ܣܒܒ ܛܥܠܢܐ ܗܘܐ ܐܡܝܢܐ ܓܘ ܠܚܡܬܐ ܕܚܝܠܐ ܥܠܗ. ܚܙܝܬܘܢ؟ ܠܚܡ ܐܩܠܐ ܕܐܪܢܘܒܐ ܚܝܠܐ ܥܠ ܐܪܥܐ. ܚܝܠܐ ܥܠ ܐܪܥܐ. ܘܐܦ ܐܪܥܐ ܠܚܡܐ ܚܝܠܐ ܓܘ ܥܕܢܝܬ̈ܐ ܫܘܝ ܠܗ ܥܠ ܬܪܝܢ ܐܩܠܬ̈ܐ ܕܐܪܢܘܒܐ. ܒܘܬ ܗܕܟ ܡܥܒܕܐ ܐܗܐ ܚܝܠܐ ܓܘ ܙܥܦܬܐ ܕܐܪܢܘܒܐ ܠܥܠ. ܚܙܝܬܘܢ؟ ܐܬܝܐ ܝܠܗ ܠܥܠ. ܦܐ ܐܟܐ ܨܘܒܐ ܒܬ ܗܦܟܝ. ܙܝܥܝ ܙܘܥܐ ܕܡܟܘܟܐ ܐܬܝܪܐ ܗܘܦܐ ܠܬܚܬ، ܗܘܦܐ ܠܬܚܬ، ܒܥܕܢܝܬ̈ܐ ܙܥܦܝ ܗܘܐ ܘܡܟܘܟܐ ܠܥܠ ܒܚܝܠܐ ܫܘܝܐ. ܦܐ ܠܐܟܐ ܩܢܘܢܐ ܕܢܝܘܬܘܢ ܬܠܝܬܝܐ، ܟܠܗ ܚܝܠ̈ܐ ܦܠܚܝ ܙܘܓܐ، ܚܝܠܐ ܕܥܒܕܐ ܘܗܦܟܝ ܥܒܕܐ. ܚܙܝܬܘܢ؟ ܘܥܣܩܐ ܝܠܗ ܚܙܝܬܐ ܡܥܒܕܢܘܬܐ ܕܗܦܟܝ ܥܒܕܐ. ܡܚܘܝܢܐ ܐܝܬܠܢ ܡܚܘܐ ܩܢܘܢܐ ܬܠܝܬܝܐ ܕܢܝܘܬܘܢ، ܟܠܗ ܚܝܠ̈ܐ ܦܠܚܝ ܙܘܓܐ، ܡܕܝܢ ܐܝܡܢ ܕܠܚܡܝ ܚܝܠܐ ܬܪܨܝ ܐܡܝܢܐܝܬ ܚܝܠܐ ܕܗܦܟ ܥܒܕܐ. ܠܝܬ ܣܓܕ ܚܝܠܐ ܫܒܘܩ ܡܢ ܕܡܝܢܐ، ܡܒܝܘܢܐ ܝܠܗ ܐܣܟܝܡܐ ܕܫܒܥܐ ܐܗܐ ܡܢܕܝ. ܟܠܗ ܚܝܠ̈ܐ ܦܠܚܝ ܙܘܓܐ، ܚܝܠܐ ܕܥܒܕܐ ܘܗܦܟ ܥܒܕܐ. ܚܙܝܬܘܢ ܚܠܦܐ ܝܠܗ ܒܨܘܒܐ. ܠܐܟܐ ܐܝܬܠܢ ܥܣܩܐ، ܥܣܩܘܬܐ ܝܠܗ ܚܙܝܬܐ ܕܡܥܒܕܢܘܬܐ ܕܗܦܟ ܚܝܠܐ. ܐܚܢܝ ܐܝܡܢ ܕܐܡܪܚ، ܠܡܐ ܟܠܝܗܝ ܓܘܫܡ̈ܐ ܢܦܠܝ ܬܚܘܬ ܐܪܥܐ، ܣܒܒ ܐܝܬܘܬܐ ܕܚܝܠܐ ܕܢܬܝܦܘܬܐ، ܗܝ ܕܩܡ ܛܠܬ ܠܬܚܬ ܝܢ ܠܐܪܥܐ. ܐܟܐ ܐܝܬܠܢ ܚܝܠܐ ܕܥܒܕܐ، ܐܗܐ ܝܠܗ ܚܝܠܐ ܕܥܒܕܐ ܘܚܝܠܐ ܕܗܦܟ ܥܒܕܐ. ܐܗܐ ܚܝܠܐ ܕܗܦܟ ܥܒܕܐ ܠܐ ܝܠܗ ܡܨܝܢܬܐ ܚܙܝܬܐ، ܕܠܐ ܡܘ، ܚܝܠܐ ܕܢܬܝܦܘܬܐ ܒܝܢ ܐܪܥܐ ܘܓܘܫܡܐ ܢܦܝܠܐ ܝܠܗ ܚܕ ܡܢ ܙܘܓ̈ܐ ܕܚܝܠܐ. ܐܟܐ ܢܘܢܩܝܬܐ ܝܠܗ. ܚܝܠܐ ܕܢܬܝܦܘܬܐ ܒܝܢ ܐܪܥܐ ܘܓܘܫܡܐ ܢܦܝܠܐ ܝܠܗ ܚܕ ܡܢ ܙܘܓ̈ܐ ܕܚܝܠܐ. ܦܫܝܛܘܬܐ ܝܠܗ ܚܙܝܬܐ ܡܥܒܕܢܘܬܐ ܕܚܝܠܐ ܕܥܒܕܐ، ܟܕ ܢܦܠܬܐ ܕܓܘܬܐ ܨܘܒܐ ܕܐܪܥܐ، ܠܡܐ ܠܐ ܚܙܝܬܐ ܡܥܒܕܢܐ ܕܚܝܠܐ ܕܗܦܟ ܥܒܕܐ؟ ܐܪܐ ܢܬܦܐ ܐܪܥܐ ܨܘܒ ܥܠܝܐ؟ ܩܕ ܡܫܟܚܝ ܕܦܘܢܝܐ ܥܠ ܐܗܐ ܫܘܐܠܐ، ܡܬܚܡܢ ܓܘ ܩܢܘܢܐ ܬܪܝܢܐ ܕܢܝܘܬܘܢ، ܟܕ ܚܒܫ ܡܦܚܠܬܐ ܥܠ ܥܓܝܠܘܬܐ ܘܓܘܫܡܐ ܕܬܟܠ ܥܠ ܚܝܠܐ ܠܚܝܡܐ ܥܠܗ ܘܥܠ ܟܘܬܠܗ. ܚܙܝܬܘܢ، ܟܘܝܠܐ ܕܚܝܠܐ ܠܚܝܡܐ ܥܠ ܐܪܥܐ ܫܘܝ ܠܗ ܟܘܝܠܐ ܕܚܝܠܐ ܠܚܝܡܐ ܥܠ ܓܘܬܐ، ܟܕ ܥܓܝܠܘܬܐ ܕܐܪܥܐ ܡܕܝܢ ܙܥܘܪ ܒܪܒܐ ܡܢ ܥܓܝܠܘܬܐ ܕܓܘܬܐ، ܝܠܗ ܡܢ ܙܥܘܪܘܬܐ ܟܕ ܠܐ ܡܨܐ ܡܥܪܢܘܬܐ ܘܠܝ ܝܠܗ ܕܪܚܫܬܐ ܒܝܬܗ. ܠܡܐ ܢܦܠܝ، ܠܐܟܐ، ܠܡܐ ܢܦܠܝ ܓܘܫܡܐ ܨܘܒܐ ܕܐܪܥܐ؟ ܠܡܐ ܢܦܠܝ ܓܘܫܡܐ ܨܘܒܐ ܕܐܪܥܐ؟ ܒܬܪ ܗܘܝ ܓܘܫܡܐ ܨܘܒܐ ܕܐܪܥܐ ܣܒܒ ܚܝܠܐ ܕܢܬܝܦܘܬܐ ܕܩܡܛܐ ܠܗܝ ܨܘܒܐ ܕܐܪܥܐ، ܣܒܒ ܚܝܠܐ ܕܢܬܝܦܘܬܐ ܕܦܝܫܝ ܩܡܝܛܐ ܨܘܒܐ ܕܐܪܥܐ. ܠܐܟܐ ܒܐܬܝܐ ܝܘܚ ܠܚܘܬܡܐ ܕܐܗܐ ܣܗܡܐ، ܒܬ ܐܬܚ ܩܕܝܡܐ ܘܬܢܝܬܐ ܕܣܗܡܐ. ܝܠܘܦ̈ܐ، ܠܐܟܐ ܐܝܬܠܢ ܬܢܝܬܐ ܩܕܝܡܐ، ܐܢ ܢܩܠܐ ܝܠܗ ܩܕܝܡܐ ܒܫܒܥܐ ܢܘܩܙ̈ܐ. ܒܬ ܐܬܚ ܫܘܐܠ̈ܐ، ܡܢܗܪ ܣܘܟܠܐ ܕܚܫܚܬܐ ܐܝܬܠܢ ܒܘܨܪܐ ܝܬܝܐ ܡܐ ܝܠܗ ܦܪܡܝܬܐ ܕܪܢܝܐ ܪܫܝܐ. ܐܝܡܐ ܡܢ ܡܬܐ ܐܬܐ ܡܙܝܕ ܡܢ ܥܓܠܘܬܐ ܕܓܘܫܡܐ ܕܙܥܦ ܠܗ ܚܝܠܐ. ܦܘܢܝܐ ܝܠܗ، ܐܢ ܝܠܘܦ̈ܐ، ܦܘܢܝܐ ܝܠܗ ܕܠܬ. ܕܠܬ ܝܠܗ ܬܪܘܝ ܦܘܢܝ̈ܐ ܕܐܠܦ ܘܓܡܠ، ܝܥܢܝ ܡܒܨܪܬܐ ܕ، ܐܝܬܠܢ ܡܒܨܪܬܐ ܕكتلة ܕܓܘܫܡܐ، ܐܝܐ ܝܠܗ كتلة ܕܓܘܫܡܐ، ܘܕܓܡܠ ܡܙܝܕܬܐ ܕܚܝܠܐ ܕܙܥܦܢܐ ܠܓܘܫܡܐ. ܫܘܐܠܐ ܬܠܬܐ، ܗܠ ܬܠܬܐ ܛܘܦܣ̈ܐ ܥܠ ܙܘܓܐ ܕܚܝܠܐ ܒܪܐ ܐܝܡܢ ܕܫܪܪܝ ܬܘܠܝܬܐ ܕܒܝܬܘܬܘܟ. ܥܠ ܙܘܓܐ ܕܚܝܠܐ، ܝܥܢܝ ܥܒܕܐ، ܗܦܟ ܥܒܕܐ. ܡܘ ܐܡܪܝܬ ܝܠܘܦ̈ܐ ܐܟܐ؟ ܐܡܪܚ ܬܠܬܐ ܛܘܦܣ̈ܐ ܥܠ ܙܘܓܐ ܕܚܝܠܐ، ܟܬܒܬܐ ܒܩܢܝܐ ܐܘ ܩܢܝܐ ܕرصاص، ܥܒܕܐ ܝܠܗ ܩܡܛܬܐ، ܝܢ ܦܚܠܬܐ ܝܠܗ ܙܥܦܬܐ ܕܐܝܕܐ ܒܩܠܡܐ. ܙܥܦܬܐ ܕܐܝܕܐ ܠܩܠܡܐ. ܘܗܦܟ ܦܟ ܥܒܕܐ ܝܠܗ ܙܥܦܬܐ ܕܩܠܡܐ ܠܐܝܕܐ. ܝܕܥܝܬܘܢ، ܙܥܦܬܐ ܕܩܠܡܐ ܠܐܝܕܐ. ܝܢ ܐܡܪܚ ܥܒܕܐ ܙܥܦܬܐ ܩܠܡܐ ܝܢ ܩܢܝܐ ܠܘܪܩܐ، ܥܒܕܐ، ܗܦܟ ܥܒܕܐ، ܙܥܦܬܐ ܕܘܪܩܐ ܠܩܢܝܐ. ܐܗܐ ܝܠܗ ܡܢ ܙܘܓܐ ܕܚܝܠܐ. ܫܘܐܠܐ ܕܐܪܒܥܐ، ܡܐ ܝܠܗ ܨܚܚܐ ܕܩܢܘܢܐ ܕܙܘܥܐ ܩܕܡܝܐ ܠܢܝܘܬܘܢ ܒܚܡܘܬܐ ܕܠܓܘܫܡܐ ܫܠܝܐ ܘܒܚܡܘܬܐ ܠܓܘܫܡܐ ܡܙܝܥܢܐ؟ ܓܘܫܡܐ ܡܙܝܥܢܐ، ܫܟܝܢܐ ܫܠܝܐ ܗܘ ܕܦܐܫ ܫܠܝܐ، ܘܡܙܝܥܢܐ ܕܦܐܫ ܡܙܝܥܢܐ ܒܣܘܪܗܒܐ ܣܬܝܬܐ. ܐܢ ܠܐ ܠܚܡ ܥܠܗ ܚܝܠܐ ܠܐ ܣܘܗܝܐ. ܡܙܝܥܢܐ ܦܐܫ ܒܣܘܪܗܒܐ ܣܬܝܬܐ، ܐܢ ܠܐ ܠܚܡ ܥܠܗ ܚܝܠܐ ܠܐ ܣܘܗܝܐ. ܫܘܐܠܐ ܕܚܡܫܐ، ܡܦܠܚ ܩܢܘܢܐ ܬܪܝܢܐ ܠܢܝܘܬܘܢ. ܗܠܒܬ ܐܢܐ ܝܠܗ ܫܘܐܠܐ ܠܙܡ ܐܚܬܘܢ ܡܫܪܝܬܘܢ ܠܗ ܝܠܘܦ̈ܐ، ܐܣܘܪܐ ܒܝܢ ܚܝܠܐ ܘكتلة ܘܥܓܝܠܘܬܐ. ܡܐ ܝܠܗ ܒܐܡܪܐ؟ ܥܓܝܠܘܬܐ ܕܓܘܫܡܐ ܙܝܕܐ ܟܡܐ ܕܙܝܕܐ ܚܝܠܐ ܠܚܝܡܬܐ ܥܠ ܓܘܫܡܐ، ܐܠܐ ܥܓܝܠܘܬܐ ܒܨܪܐ ܥܡ ܙܝܕܬܐ ܕكتلة ܕܓܘܫܡܐ. ܝܕܥܝܬܘܢ ܠܐܟܐ ܝܠܗ، ܡܐܟ ܕܐܡܪܢ ܝܠܗ ܗܦܟܐ ܒܝܢ كتلة ܘܥܓܝܠܘܬܐ. ܝܠܘܦ̈ܐ، ܠܐܟܐ ܐܝܬܠܢ ܬܢܝܬܐ ܕܦܣܘܩܐ ܕ11، ܠܚܡ ܒܝܢ ܟܠ ܚܫܚܬܐ ܘܡܝܕܥܬܐ ܡܬܒܬܐ ܐܬܘܬܐ ܚܫܝܚܬܐ ܓܘ ܣܦܝܩܘܬܐ ܚܫܝܚ̈ܐ. ܐܝܬܠܢ ܦܠܬܐ ܐܚܪܝܐ، ܐܝܬܠܢ ܣܘܪܗܒܐ، ܣܘܪܗܒܐ ܣܚܝܬܐ، ܐܝܬܠܢ ܒܘܨܪܐ ܝܬܝܐ ܝܠܗ ܕܝܠܝܬܐ ܕܓܢܝܬܐ ܕܓܘܫܡܐ ܠܢܛܪܬܐ ܥܠ ܐܝܟܢܝܘܬܐ ܙܘܥܝܬܐ. ܐܢܝ ܝܠܗ ܒܘܨܪܐ ܝܬܝܐ، ܝܠܗ ܪܒ ܟܡܝܘܬܐ ܠܣܘܪܗܒܐ ܣܬܝܬܐ ܡܛܐ ܥܠܗ ܓܘܫܡܐ ܢܦܝܠܐ. ܝܠܗ ܣܘܪܗܒܐ ܣܚܝܬܐ. ܐܝܬܠܢ ܐܚܪܬܐ ܝܠܗ ܙܘܥܐ ܕܓܘܫܡܐ ܬܚܘܬ ܡܥܒܕܢܘܬܐ ܕܢܬܝܦܘܬܐ ܒܠܚܘܕ، ܐܡܪܚ ܝܠܗ ܡܦܠܬܐ ܐܚܪܝܐ. ܫܘܐܠܐ ܕܓܘܒܝܐ ܝܠܘܦ̈ܐ ܝܠܗ ܘܠܝܬܐ ܩܐܠܘܟܘܢ ܗܠ ܫܘܐܠܐ ܕܐܫܬܐ. ܒܥܝܢ ܘܠܝܬܐ ܠܘܟܘܢ ܡܫܕܪܝܬܘܢ ܠܗ ܐܠܝ ܦܘܢܝܐ.